ତ ଗାଇସ୍, ଆମେ ପ୍ଲାଣ୍ଟ ପହଞ୍ଚି ଗଲୁ। ହେଲେ ସଞ୍ଜୟ ବାବୁ ବଡ଼ା ଖୁସ୍ ଅଛନ୍, ଆଜ୍ ଘରକେ ଯିବେ ଯେ। ଦାଁତ କାଏଁ ଦେଖଉଛ? ଦିଶୁଛେ ହୋ। ଆମର୍ ଚିନ୍ମୟ ତ ପାର୍ଟି ଫାର୍ଟି ଦେବାର୍ ନି କିଛି। ହେଁ? କେବେ ଗୁଟେ ପାର୍ଟି ଫାର୍ଟି ଦେବେ ଯେ? ଝାଲମୁଢ଼ି ପାର୍ଟିଟେ ହେଲେ ତ ଦେବାର କଥା। ହେଁ? ଆଜି ତ ମାଗିଦେବି ମୁଇଁ, ଆଉ କେନ୍ତି ଖାଇବି? ଆଜି ନି ହେ, କାଏଲ୍ ନି ହେ, ପରଦିନ ହେବ। ଖିଣାନେ ଆମର୍ ଝାଲମୁଢ଼ି ପାର୍ଟିଟେ ଦେବାର କଥା ନା। କହ। ତ ଯୋଉ ତ ଆମେ ବି ଯିମା କ୍ୱାର୍ଟର, ଠିକ୍ ଅଛେ। ଆମେ ଏଟା ଦେଖି ଆମୁ ଏଖେନ୍। ଦେଖି ଆବାର ଆଘନୁ ଏଟା ଗୁଟେ ଭିଡିଓଟେ ଦେଖ, ଏଟା ଦୁକାନ ପତର ବସଲାନ। ଦୁକାନ ପତରେ ଏଟା ଗୁଟେ ବସିଛେ ବିରି ବରା ଦୁକାନଟେ। ଏଟା ବିରି ବରା ଦୁକାନ ଏ। ହଁ। ଆଉ ଏଇଟା ହଉଛି ମିଠା ଦୁକାନ। ଏଟା ମିଠା ଦୁକାନ ଏ। ଏଇଟା ବିକି କରେ। ତ ଗାଇସ୍, ଇଟା ମୁଇଁ ନୂଆପଲ୍ଲୀ ପଲେଇ ଆଇଛେ ତାସ୍ ଖେଲି। ହଜାରେ ହଜାରେ ମ୍ୟାଚ୍ ଯେ ମୁଇଁ, ଗୋବିନ୍ଦା ଆଉ ଶୁଭମ। ଆଉ ଇଟା ଆମର କଲେଜର ଲେକ୍ଚର, ଲଇଡା କଲେଜର ପିଅନ। ଇଟା ହଜାରେ ହଜାରେ ଇଟା ଖେଲୁଛୁ, ଆଉ ଇଟା ବହୁତ ଲୋକ କହୁଛନ୍ ହରେଶ ଢିଲା, ହରେଶ ଢିଲା, ତାଙ୍କର ଛୁଆ ବେଲର ପେଟ୍ ଢିଲା, ବୁଝିଲ? ଇଟା ସେ ପିଲା, ଇ ମାନେ ତାସ୍ ଖେଲୁଛନ୍ ହଜାରେ ହଜାରେ। ଦେଖ ଆଗାଡୁ ଚେହେରା ଦେଖ, ଇଟା ବିଷ୍ଣୁର ପୁଅ, ବୁଝିଲ? ତାସ୍ ମାନେ ଦେଖି ଆଇଛନ୍। ତ ଆମେ ଇଟା ଖେଲମୁ ଏଖେନ୍, ମୋରେ ବୋ। ତାସ୍ ଖେଲୁଛୁ, ଇଟା ଦେଖୁଛ। ହେଁ? ଦିନ ଥିଲା ଥୁକ୍ ସମଲେଇ ନି ପାରତେ, କ୍ରିକେଟ ଖେଲୁଥିଲୁ, ଇନ ବାଜି ଯାଇଥିଲା ଯେ ବାଘ ବୋଲି କାନ୍ଦୁଥିଲେ। ହେଁ? ତ କାଁ କରମା? ତାସ୍ ତ ଆର୍ ଦେଖ, ଆର୍ ଦେଖ, ଇଟା ସେଟା ବାଜି ଯାଇଥିଲା ଆଦେ। ଇଟା ବି ଚିହ୍ନା ଅଛେ ନା କେନ୍ ତକ୍। ତ ଆମେ ତାସ୍ ଖେଲୁ। ଆର୍ ତାର ବାଦ ନୂଆପଲ୍ଲୀ ଯତ୍ରା ଲାଗବା, ତୁମେ ସବସ୍କ୍ରାଇବ କର, ସବସ୍କ୍ରାଇବ କରିକି କମା। କହ। ହେଁ? ସବସ୍କ୍ରାଇବ କରିକି କମା। କହ। ସବସ୍କ୍ରାଇବ କରିକି କି କହବା? ଭିଡିଓ ଚାଲୁଛି ବା? ଲାଇକ୍ ବି କର, ସେୟାର ବି କର। ହଁ। ତୁଇ? ସବସ୍କ୍ରାଇବ କର, ସବସ୍କ୍ରାଇବ କର। ତ ଗାଇସ୍, ଆମେ ଏଟା ତାସ୍ ଖେଲି କରି ଏଖେନ୍ ଉଠଲୁ। ଏଇନା ଶୁଭମ ଦେଖୁଛ, ଏଇଠି କାହିଁ ଯାଉଛ? କାହିଁ ଯାଉଛ ହୋ? ହେଁ? ଏଇଠି କାହିଁ ଯାଉଛ? ଏଇଠି ଆମର ପିଲାମାନେ ଏଇଟା ଅଛନ୍, ଏଇଟା ଆଜି ରୁଡ଼େ ଆମର ଗାଁ ଯାତ୍ରା ଦେଖି ଯାଉଛନ୍ ଲୋକମାନେ। ହଁ, ଆମେ ବଡ଼ା ଖୁସ୍ ହେଇଯାଉଛୁ, ଆମର ଗାଁ ଯାତ୍ରା ଦେଖି ଯାଉଛନ୍ ଏତେ ଲୋକ ବୋଲି। ଏଇଟା ଆମର କଲେଜର ଲେକ୍ଚର। ତାଙ୍କର ଅସୁବିଧା ହେଲେ କହେବ। ହଁ, ତାଙ୍କର ହେ ଧୋପଟା ତାଙ୍କର ଘରେ ହେଟା, ବୁଝିଲ? ଆଉ ସେଟା ତାଙ୍କର ପୁଅର କାଲ୍ ଏକ୍ସିଆ ଥିଲା, ଡଣ ଡାକିଥିଲେ, କାଁ କହେବ କହ? ନାଇଁ କରୁ। ତ ଆଜ୍ ଆମେ ଏଖେନ୍ ଯାତ୍ରା ଦେଖି ଯିବୁ, ତମେ ସବସ୍କ୍ରାଇବ କର ତେବେଲକେ। ତୋର ଗାଏ ଶୁଭ ଏଟା ଖାଦି କେ ନେବା ନି ତାର ବୁଆ ଯେ, ହେଁ? ହେଁ? ଗାଏ ନୁହେ। ସରି ଗାଏ, ବଚା ହେ ପରେ ବଚା ହେ। କାଁ କରବା, ନି ଜାନି ସେ ଟିକେ ଏକ ଚଷମା ନି ପିନ୍ଧି ଦିଶଲା। ତ ଠିକ୍ ଅଛେ, ବଲେ ରହ, ଭିଡିଓ ଦିଆ ହବା। ଆମର ସେ ଏଟା ମାଷ୍ଟର ଦେଖୁଛ, କାଇ ବାହାରୁଛ, ବାଲ୍ ଝଡ଼ି ଗଲା ମୁଡ଼ର, କେବେ ବିହା ହେବେ କି ଆନେ। ତ ଆମର ଗାଁ ନେ ଅର୍କେଷ୍ଟ୍ରା ବାଲେ ରୁକୁ ସୁନା ବାଲେ ପଲେଇ ଆଇଲେ ନ, ଇଟା ହେବା ବାଲେ କର ପୋଜ୍ ଦିଅଛନ୍। ସେ ଏଟା ପିକଅପ୍ ଗାଡ଼ି ଦିଆ ଆଇଛନ୍। ରୁକୁ ସୁନା, ରୁକୁ ସୁନା, ଇଦି, ଇଦି, ଭିତର ଦି ଷ୍ଟେଜ୍ ଅଛେ କା, ଭିତର ଦି। ରୁକୁ ସୁନା, ଭିତର ଦି ଷ୍ଟେଜ୍ ଅଛେ, ଭିତର ଦି ଚଲ। ତ ଠିକ୍ ଅଛେ, ଭିତର ଦି ଆସ, ଷ୍ଟେଜ୍ ସେନ ଗଡ଼ା ହେଇଛେ। ହଁ, ସେ ପହିଲା ସେ କ୍ଲବ୍ ଘର୍ ନେ ନାସ୍ତା ଦିଆ ହବା, କ୍ଲବ୍ ଘର୍। କି ଯେ ପଚରା। ଗୋଆରେ ଦେଖିଯିବେ କି ଯେ ପଚରା। ଏଇ ଗରା କାଣା ପଚରା, ଛାଡ଼, ଆମେ ଏନ୍ତା କଥା ନି ଲାଗୁ। ତ ଆଜ୍ ଇଟା ଆମର, କାଣା କହେବି, ମୋବାଇଲ ଜପତ ଅଛେ, ସୁମନ୍ତ ନୁ ହଜାରେ ନି ଆନଲେ ନି ଛାଡ଼ୁ। ସରଲା କଥା। ଆମର ଗାଁ କେ ଇଟା ଦେଖୁଛ ପିଲାମାନେ ଏତେ ଦେଖୁଛନ୍ ଯାତ୍ରା। ଚଲ ଯାତ୍ରା ଦେଖି। ଚାଲ ଗାଡ଼ି, ଗାଡ଼ି ଇଦି ଆନ ହୋ। ଇଦି ହୋ ଗାଡ଼ି, ଇଦି ଆମର ଗାଁ ସେ ଦେ ଭିତର କେ। ସେ ଦି ରୁକୁ ସୁନା, ସେ ଦି ମଣ୍ଡପ। ହେଁ? କାହିଁକି? ଆମର ଗାଁରେ ରୁକୁ ସୁନା ଆଇଛେ, ତମେ ଦେଖିକେ ଆବ କି ନି ଆସ କହ। ଆମର ଖୁସିରାମ ଟିଭିରେ ତମକେ ସ୍ୱାଗତ ହେ। ତମେ କେନ୍ତା ଆମକେ ଲାଇକ୍ ସବସ୍କ୍ରାଇବ କରୁଛ କି ନି କରି କହ। ମୋବାଇଲ ଦେଖ। କହ, ମୋବାଇଲ ଦେଖ, ନାହେଲେ ନୂଆ ପଡ଼ିଲେ କାଁ କରି ଅଟକିବୁ ବେ? ହେଁ? ଖର୍ଚ୍ଚା ନି। ଆମର ଗାଁ ପହଲା ଖୁସିରାମ ଟିଭି କେ ତୁଇ ସବସ୍କ୍ରାଇବ କରୁଛୁ କି ନି କରି କହ। ହଁ। ବେଲେ ଠିକ୍ ଅଛେ, କରିଛେ ବେଲେ ଆମେ ଛାଡ଼ି ଦଉଛୁ, ଆଉ ମୋବାଇଲ ତ ଜବତ ଅଛେ। ତ ଗାଇସ୍, ଆମର ଗାଁର ରଥ ଆଦେ ଦେଖ। ଦିଶୁଛେ ବୋ। ଦେଖ, ଓ ଛିଡ଼ବା ହେଦି। ତ ଆମର୍ ଗାଁ ରଥ ନେଇ ଯାଉଛନ୍ ହେଦି, କାଁ କରବ କହ? ଆମର୍ ପରାଦି ଆନୁଛନ୍। ଏଇଟା ଆମର୍ ଗାଁ ଯତ୍ରା ନେ କେତେ ଭିଡ଼ ଦେଖୁଛ, ହେଁ? ବହୁତ ଭିଡ଼। ଯିବାର୍ ଲାଗି ଜାଗା ନି। ଯିବାର୍ ଲାଗି ଜାଗା ନି ନ, ଆମେ ବୋଲେ ଠେଲି ହେଇ ହେଇ ଯାଉଛୁ। ମହା କଷ୍ଟେ ଯାଉଛୁ। ସକାଳୁ ବାହାରିଥିନୁ, ବେଲ୍ ବୁଡ଼ି ଗଲାନ। ହେଁ? କହ। ଏଇଟା ଆମର୍ ଗାଁର ଗୁଟେ ଠେଲା ବାଲାଟେ, ଆମେ ପିଟିକରି ଦାଦାଗିରି ଦି ଦାଦାଗିରି କୁଟା ଦି ଆଇସ୍କ୍ରିମ୍ ଦେବ କି ନି ଦିଅ। ଭୂଷଣ ବେଦାନ୍ତ ବାଲେ ନି ଆଇଲେ, ହେଁ? ଆଉ? ସେଟା ଖାଲି ସେ ନଏଡା କଲେଜ ଗୁଟେ ଜୁଡ଼ିଛେ ଯାହା। ନୂଆପାଲି ଦାଦାଗିରି ଟିମ୍ ବାଲେକୁ ଫ୍ରି ଆଇସ୍କ୍ରିମ୍ ଦେବ କି ନି ଦିଅ? ସିଧା ସିଧା କଥା। ନାଇଲେ ଠେଲା ଉଲ୍ଟାଲୁ। ଏଇଟା 38,000। 50 ଟଙ୍କା ଦେଇଦିଅ, ଗହଣା ଦେଇଦିଅ। ତମେ ଫ୍ରି ଆଇସ୍କ୍ରିମ୍ ଦେବ କି ନି ଦିଅ, ନାଇଲେ ଠେଲା ଉଲ୍ଟାଲୁ। କାଁ ବୋଲଛ କହ? ଯେନ୍ଟା ବି ହଉ, ଯେନ୍ଟା ବି ହଉ। କୃଷ୍ଣା, କୃଷ୍ଣା ଆଇସ୍କ୍ରିମ୍। ଏଇଟା ଯେନ ଦେଖବ, ସେନ ପିଟବ। ଲାଇଟ୍ ଜାଲି ଦଉଛ, ଦେଖ, ମୋବାଇଲ ନମ୍ବର ଦି ରାତିରେ 12 ବଜେ ଫୋନ୍ କରି କରି ଡିଷ୍ଟର୍ବ କରବ। ହେଲା? ଫୋନ୍ କର ନ, ଯାଇ ପରେ କୁଚିଣ୍ଡା ଲାଗବା, ହଁ, କାହିଁକି? ଏଇଟା ତାକର ଘର, ଇନ ରହେସନ୍, ବୁଝଲ? ହେଲା? ଏଇଟା ସେ ଲୋକ୍, ବୁଝଲ? ଚିହ୍ନି ତ? ଫ୍ରି ଆଇସ୍କ୍ରିମ୍ ଆମକେ ନି ଦେଇ, ଦାଦାଗିରି କୁଟା। ଏଇଟା ଦେବେ ଲେଖେ ଲାଗୁଛେ, ଓଡ଼ାଲେ ଲର। ସରେ ନି। ନୁହେଁ ସରେ। ଖାଇଲେ ବି କିଛି ନି ଝାଡ଼କି ନୂଆ ପଡ଼ିଲେ ଖାଇବେ। ଖାଏସନ୍, ମୁଇଁ ଆର ପରେ ଝାକୁଡ଼ା ନୁ ଆନବି, ଆଇସ୍କ୍ରିମ୍ ଖାଏ। ତ ଆମର ଏଇଟା ତିନିନାଥ ସେ ମିଠା କେତେବେଲେ ଦେବୁ ତୁଇ? ହାଁ? ହଇ, ମେଟ୍ରିକ ପାସ୍ ହେଲା, ମିଠା ନି ଦିଏ କେଁ? ମିଠା ଦବା ଛୁଆ ଲୋକ। ତ ଏଇଟା ଆମର ପିଲାମାନେ ଏଇଟା ଦେଖୁଛ ଯତ୍ରା। କିଏ କିଏ ଚଲ, କିଏ କିଏ ଜେସିବି ଘିନବ? ଜେସିବି କିଏ କିଏ ଘିନବ? ଟ୍ରାକ୍ଟର ନି ନ, ଡୁଲା ରଖିଛେ ଟ୍ରାକ୍ଟର। ଖରାପ ବାପା। ଏଇଟା ଦେଖୁଛ ଆମେ ଆୟୁଷ ସାବତ। କାଣା କହେବି, କେନ୍ତା ଆମର ଗାଁ ଯତ୍ରା ଦେଖି ଆଇଛ, କେନ୍ତା ଲାଗୁଛେ? ଆମର ଗାଁର, ମାନେ, ଇତାକର ପରା କେ ଆଇଛୁ ଯତ୍ରା ଦେଖି। ନାଇଁ ବୋ, ଗୋବିନ୍ଦା ଘର ପରା। ହଁ, ଇତାକର ପରା ପରେ। ବୋଲେ ଖର୍ଚ୍ଚା ବର୍ଚ୍ଚା କରାବେ। ଖର୍ଚ୍ଚା ବର୍ଚ୍ଚା ଟିକେ କର, ଆଇଛୁ ଯେହେତୁ। ଭିଡ଼ ଟିକେ କମ। ହଁ, ହଁ, ହଁ। ତାପରେ କର୍ମା। ରଥଟା ଟାଣିକି ନେଇଗଲ କି? ହଁ, ଟାଣିକି ନେଇଗଲେ। ଆଉ ମୁଁ ନ କହିଥିଲେ ସେ ଜେସିବିଟା ଆଣିଥାନ୍ତି, ଟାଣି ଦିଅନ୍ତା। କେତେ ଗାଁ ଗଲିରେ। ସବସ୍କ୍ରାଇବର ମାନକେ ଫୋନ ପେ କରି କହୁ। ସବସ୍କ୍ରାଇବର ବାଲେ କୁ କାଣା ଗିଭ୍ ଆୱେ କରବି ଏଖନ? ଗିଭ୍ ଆୱେ କରବି। ବୁଝଲୁ? ମୋର ସବସ୍କ୍ରାଇବର ବାଲେ ଏଖନ ଯାହା ଯାହା ସବକେ ଗୁଟେ ଗୁଟେ ଗିଭ୍ ଆୱେ ହେବା। ହେଁ? ଫୁକା ଫାଟିଗଲା, କେନ୍ତା ଲାଗଲା ବୋଲ ଭୈୟା? ତମେ ଦାଦାଗିରି କୁଟା ଆମକେ ଦେଇନି। ଟୁଣ ନି ନାହେଲେ ଗାଡ଼ି ଗୁଡ଼ା ଉଲ୍ଟାବୁ ହେକେ। ବୁଝଲ? ଏଖନ ବି ଇତା ଠାନକେ ଯିବାର ଅଛି। ଚାଲ, ଆଗ ଦେ ଇତା ଠାନେ ଘେର। ଇ ପରାକେ ରଥଯାତ୍ରା ଦେଖି ଆଇଛ, ତମକେ କେନ୍ତା ଲାଗଲା? ଭଲ୍ ଲାଗଲା। ଆର ବର୍ଷ ଆଇବ। ମାନେ ରାତି 8 ବଜେ ରୁକୁସୁନା ପ୍ରୋଗ୍ରାମଟା ସେ କାଁସର କଟାନେ ଅଛେ। ଆରାମ ସେ ଆଇବ, ଦେଖବ, ସବୁ ସୁବିଧା ଅଛେ, ହେଲା। ଟେନସନ୍ ନି ନିଅ। ଆଉ ଦେଖିକରି ଯିବ ରୁକୁସୁନା, ତମେ ରୁକୁସୁନା ଅର୍କେଷ୍ଟ୍ରା ସେନ କାଁସର କଟାନେ ଅଛେ, ତମେ ଦେଖିକରି ଯିବ, ହେଲା। ହଁ, ବାଦ ତ ତଲ୍ ଦି। ଦେଖି ସାରିଲ? ଆଉ କାଣା ଦେଖବ? ଯତ୍ରା ଦେଖି ଆଇଥିଲ ଯେ କାଣା ଘିନଲ ପୁତୁରା? ଫୁକା? ହେଁ? ଫୁକା ଘିନଲ ତ? ହଁ। ଫୁକା ଥି କାଣା ଲେଖା ହେଇଛେ? ଆଉ ଟିକେ ବଡ଼ ହେଲେ କହେବୁ, ତୋର ବୁଆକେ ପଚରାବୁ। ଯୋ ବୋ। ତ ଏଇଟା ଗୁଟେ ପାପଡ଼ ଦୁକାନ, ମିଠା ଦୁକାନ ହେଇଛେ। ଇନ ମଝାନେ କାଣା ଖାଡ଼ା ହେଇଛ, ତରାଦି ଖାଡ଼ା ହୋ, ସାପ ଚାପବେ। କହ, ଏଇଟା ମୋର ପୁତୁରା ଆଗେ ଦେଇ ଯାଉଛେ। କେନ୍ତା ପୁତୁରା? ଫୁକା ଗାଦେ ଫୁଟାବି। ତ ପିଲାମାନେ କାହିଁ ଗଲେ? ଆମର ହରେଶ, ଆମର କଲେଜର ଲେକ୍ଚର। ଦେଖୁଛ କେତେ ହ୍ୟାଣ୍ଡସମ୍ ଅଛନ୍, ଏଖେନ୍ ଏକ ମାରିଦେଲେ ତିନିଟା ଟୁକେଲ ଫସିଯିବେ। ତ ଗାଇସ୍, ଆମେ ଏଇଟା ଯତ୍ରା ଦେଖିରି ପଲେଇ ଆଇଲେ। ଏଇଟା ମୋର୍ ମାମୁଁ, ଏଇନା କାହାର ସାଙ୍ଗେ କଥା ଲାଗୁଛନ୍ କିଏନେ? ହେଁ? ଇନେ କେ ଗୁଟେ କିଲ୍ଲଉଛେ ଏଇଦେ, ଛୁଆମାନକେ ଡରଉଛେ। ଇଟା ରୁକୁସୁନା ବାଲେକର ଗାଡ଼ି ପଲେଇ ଆଇଲା। ସେ କ୍ଲବ୍ ଘର ଦି ଯାଅ, କ୍ଲବ୍ ଘର। କ୍ଲବ୍ ଘର ଦି ଅର୍କେଷ୍ଟ୍ରା ହେବା। ସେ ରୁକୁସୁନା ଅର୍କେଷ୍ଟ୍ରା ଦେଖି ନି ଯାଉ କେ? ବିଲକୁଲ, ବିଲକୁଲ ଯିବେ, ଏଖେନ୍ ଯିବେ। ହଁ, ସେ କ୍ଲବ୍ ଘର ନେ ପଡ଼ିଛେ। ଆଚ୍ଛା, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ଆଉ ସେ ଖାନା ପିନାଟା କାର୍ ସହ କଟା ନେ? ଶିକାର ଝୁରି? ଶିକାର ଝୁରି ସବୁ କାର୍ ସହ କଟା, ମାନସ। ହେନ୍ତା ନା? ହଁ, ମାନସର ପଲାଘାରି ଯିବୁ। ଆଚ୍ଛା, ଠିକ୍ ଅଛି, ଠିକ୍ ଅଛି। ତାପରେ ଏଇଟା ଯତ୍ରା ଦେଖିରି ପଲେଇ ଆଇଲୁ, ଦେଖୁଛ। ଏଇଟା ଆମେ ଦିନେଶ ଦୁକାନ ପଲେଇ ଆଇଲୁ ନ। ଦିନେଶ ଦୁକାନୁ ଥଣ୍ଡା ଗୁଟେ ଗୁଟେ ପିଉଁ। ଦେଖ ତ, 10 ଟଙ୍କିଆ ଥଣ୍ଡା କେନ୍ଟା ଅଛେ ଯେ। 10 ଟଙ୍କିଆ ଥଣ୍ଡା ଦିଅ। 10 ଟଙ୍କିଆ ଥଣ୍ଡା ଟାଟା ବୁଲବେ ଅଛେ, ମାଜା, ଫ୍ରୁଟି, ଆଉ ମତେ ଫ୍ରୁଟି ଦେ, ଆଉ ଏଟାକେ କାଣା ଦବୁ ଯେ ଦେ। ତୁଇ ବୋ, ତୁଇ ବୋ। मैं भी। ଆସେ, ତୁଇ ବୋ କାଣା, ଟାଟା କି ଫ୍ରୁଟି? ଫ୍ରୁଟି ଦେ ପରେ। ତ ଏଇନା ଏଖେନ୍ ଆମର ଆଜ୍ ଯତ୍ରା ବୋଲିକରି ଆମର ଗାଁର ଦିନେଶ ଇଟା ଫ୍ରୁଟି ଗୁଟେ ଗୁଟେ ଦେଇଛଲା ଓକେ ସବକେ ଗିଫ୍ଟ ଯତ୍ରା ଉପଲକ୍ଷେ। ତ ଆମେ ଏଇଟା ପିଇସୁଁ, ଆଉ ଇ କାକା ଯଦି ଦେବେ ବେଲେ କହିବି। ତମର ପରା ଯାଇଥିଲୁ ଯତ୍ରା ଦେଖି, ତମେ ଗୁଟେ ଖର୍ଚ୍ଚା ନାଇଁ କଲ କହ। ମୁଢ଼ି ବିକୁଛେ। ମୁଢ଼ି ବିକୁଛ ଯେ କାଁ ହେଲା, ମୁଢ଼ି ଯୁଡ଼େ ହେଲେ ତ ଦେବାର କଥା।